ດີຄັບ ຊ່າງປັອບປີ້ຈາກຢູດີໄຮໂດຣລິກເດີຄັບ. ມື້ນີ້ລູກຄ້າສົ່ງກະບອກມາສ້ອມນະຄັບ. ກໍຄືໄອ້ກະບອກອາການກໍຄືມີນ້ຳມັນຮົ່ວຕົງຄໍກະບອກນະຄັບ ໄຫຼອອກມາ ແລ້ວກໍມີນ້ຳມັນເຍີ້ມ. ອັນນີ້ເຮົາໄດ້ລ້າງທຳຄວາມສະອາດຮຽບຮ້ອຍ ແລ້ວກໍຖອດເຊັກນະຄັບ. ການຖອດເຊັກກໍຄືເຮົາຈະເຊັກມີສອງສ່ວນ ກໍຄືຈະເປັນເຊັກຂອງຊິ້ນສ່ວນທີ່ເປັນຊີນ ທີ່ເປັນຊິ້ນສ່ວນທີ່ເປັນຢາງ ກັບຊິ້ນສ່ວນທີ່ເປັນເຫຼັກນະຄັບ ຊິ້ນສ່ວນທີ່ເປັນໂລຫະ. ກໍຄືໜຶ່ງທີ່ເຮົາຕ້ອງເຊັກກໍຄືເພົາເນຍ. ຕອນນີ້ເຮົາເຊັກເພົາຮຽບຮ້ອຍ ເອົາຂຶ້ນເຄື່ອງກຶ່ງເຊັກນະຄັບ ຂຶ້ນເຄື່ອງກຶ່ງເຊັກ ພົບວ່າເພົານີ້ຢູ່ໃນສະພາບທີ່ໂອເຄ ບໍ່ໄດ້ຄົດມາກມາຍນະຄັບຜົມ. ວິທີ ຕົວນີ້ກໍຄືເຮົາບໍ່ຈຳເປັນທີ່ຈະຕ້ອງໄປຊຸບແມ່ນບໍ່? ບໍ່ຕ້ອງ. ສະພາບຜິວຮັດໂຄມໂອເຄ ຄວາມຄົດໂອເຄ ບໍ່ໄດ້ຄົດມາກມາຍ. ແລ້ວກໍໃນສ່ວນຂອງ ເຮົາມາພົບວ່າໃນສ່ວນຂອງຕົວຫົວລູກສູບ ຕົວແກນ ຫຼື ຫົວລູກສູບເນຍແຕກ ແຕກເນື່ອງຈາກມີອີ່ຫຍັງສັກຢ່າງທີ່ເຮັດໃຫ້ມັນແຕກ ແລ້ວກໍເຮັດໃຫ້ລະບົບຊີນມັນຫຼຸດເສຍຫາຍຈົນຂາດອອກມາຈັ່ງຊີ້ນະຄັບ. ຄືຕົວເຫຼັກຂອງເຂົາອະ ມັນເປັນເຫຼັກແບບໃດ? ຕົວເຫຼັກນີ້ໜ້າຈະເຮັດມາຈາກເຫຼັກຫຼໍ່ຄັບ. ຕົວນີ້ເປັນເຫຼັກຫຼໍ່ ເພາະວ່າສັງເກດຈາກຜິວຕອນແຕກເນຍຈະເປັນຝຸຍໆ ຄືເຫຼັກຫຼໍ່. ມັນບໍ່ແມ່ນເຫຼັກທີ່ໃຊ້ສຳລັບງານໃນໂຮງງານຈັ່ງຊີ້ແມ່ນບໍ່? ມັນຈິງໆມັນກໍໃຊ້ໄດ້ ແຕ່ວ່າເວົ້າເຖິງວ່າຈະໃຫ້ດີທີ່ສຸດກໍໜ້າຈະເປັນເຫຼັກເກຣດອາໄຫຼ່ ໜ້າຈະດີທີ່ສຸດ. ເຫຼັກເກຣດອາໄຫຼ່ຄືເຫຼັກແບບໃດຄັບ? ເຫຼັກເກຣດອາໄຫຼ່ກໍຈະມີ ເຫຼັກນະ ມັນຈະແບ່ງເປັນ ຫຼັກໆທີ່ໃຊ້ຢູ່ໃນບ້ານເຮົາກໍຈະມີແບ່ງເປັນໜຶ່ງ ເຫຼັກເພົາຂາວ. ເຫຼັກເພົາຂາວນີ້ຈະມີຄວາມນິ້ມສຸດ ນິ້ມສຸດໃນພວກເຫຼັກ. ຄືເຫຼັກຕົວນີ້ ຕົວນີ້ຈະເປັນເຫຼັກເພົາແດງ. ເຫຼັກເພົາແດງ. ການທີ່ມາເຮັດອາໄຫຼ່ນະ ທົ່ວໄປເນຍຈະເປັນເຫຼັກເພົາແດງ ຫຼື S45C. ຕົວນີ້ຈະເປັນເກຣດອາໄຫຼ່ ເຫຼັກເກຣດອາໄຫຼ່. ແຕ່ກໍຈະມີເພົາຟ້າ ເພົາຟ້າຕົວນັ້ນກໍຈະແຂງ ໃຊ້ກັບງານແຂງ ຊຶ່ງມັນບໍ່ຈຳເປັນສຳລັບງານອາໄຫຼ່. ໜຶ່ງກໍຈະແພງ ສອງກໍຈະກຶ່ງຍາກ. ພວກນັ້ນເຮົາກໍບໍ່ຄ່ອຍໃຊ້ກັນ ນອກຈາກງານທີ່ສະເພາະອີກນະຄັບ. ໃນສ່ວນຂອງຊີນ ເຮົາມາເບິ່ງຊີນເນຍຄັບ. ຊີນເນຍສະພາບສຶກແຕກ ກໍຄືມັນມີສາເຫດມາຈາກອາຍຸການໃຊ້ງານທີ່ຍາວນານ ແລ້ວກໍບໍ່ມີການປ່ຽນ. ລູກຄ້າເພິ່ນກໍໃຊ້ປ່ອຍນ້ຳມັນຮົ່ວໄປເລື້ອຍໆ ແລ້ວກໍເຕີມນ້ຳມັນ ກໍເສຍນ້ຳມັນໄປພໍສົມຄວນ. ອັນນີ້ເປັນກະບອກໄຮໂດຣລິກຂອງລົດ? ອັນນີ້ເປັນລົດຕັກຄັບ ເປັນກະບອກເທປຸງຈີຂອງລົດຕັກຄັບຜົມ. ລົດຕັກ. ແມ່ນ. ການສ້ອມເບື້ອງຕົ້ນກໍຄືເນຍ ເຮົາກໍທຳການສ້າງຂຶ້ນມາໃໝ່ຄັບ ສ້າງຕົວນີ້ຂຶ້ນມາໃໝ່ ແລ້ວກໍກຶ່ງຮ່ອງຊີນໃນ ຮ່ອງໂອລິງຂ້າງນອກໃໝ່ ແລ້ວກໍຈະມີໃນສ່ວນຂອງຕົວລູກສູບທີ່ແຕກບິນ. ຕົວນີ້ເປັນເຫຼັກຫຼໍ່ ກໍຄືບໍ່ສາມາດເຊື່ອມພອກຂຶ້ນມາໄດ້ ແລ້ວກໍກຶ່ງກັບ ແລ້ວກໍເຮັດໃຫ້ມັນແຂງແຮງຄືເກົ່າໄດ້ ບໍ່ຄວນ ຄວນຈະສ້າງໃໝ່ນະຄັບຜົມ. ເນຍ ຕົງເນຍຊ່າງເຂົາກຳລັງຕັດເຫຼັກເພື່ອທີ່ຈະເອົາຂຶ້ນເຄື່ອງກຶ່ງຄັບ. ຕົວນີ້ບໍ່? ບໍ່ແມ່ນ ຕົວນີ້. ລູກຫຼ້າ ອີ່ຫຼີດີ. ຕອນນີ້ຊ່າງເພິ່ນກຳລັງຕັດເຫຼັກຄັບ ເພື່ອທີ່ດຽວຈະເອົາໄປເຮັດສ້າງຕົວໃໝ່ຂຶ້ນມານະຄັບ. ຕົວນີ້ເປັນເຫຼັກເພົາແດງນະຄັບ ເປັນເຫຼັກເພົາແດງ. ເຮົາມອງດ້ວຍຕາເປົ່າເຮົາອາດຈະບໍ່ຮູ້ດອກ ແຕ່ວ່າພວກນີ້ມັນມີສະເປັກຂອງມັນ ມັນຈະມີຄ່າສະເຕັງ ຄ່າຄວາມແຂງທີ່ແຕກຕ່າງຈາກເຫຼັກທົ່ວໄປຄັບ. ດຽວຈັ່ງໃດເຮົາຄ່ອຍມາເບິ່ງກັນ ຊ່ວງຊ່າງສ້ອມຄັບ. ຕອນນີ້ຊ່າງກໍກຳລັງວັດ. ອັນນີ້ຊ່າງວັດຂະໜາດເພື່ອທີ່ຈະໄປສ້າງຕົວໃໝ່ຄັບ. ສ້າງຕົວໃໝ່. ຂຶ້ນຕົວໃໝ່ ວັດຂະໜາດ ວັດຮ່ອງຊີນ ວັດຮູໃນ ເພາະວ່າຕົວນີ້ຄ່ອນຂ້າງຕ້ອງໃຊ້ຄວາມແມ່ນຍຳສູງນະຄັບ ເພາະວ່າເຮົາກຶ່ງອອກມາເນຍ ມັນຈະມີຄ່າຄຸມທີ່ຢູ່ຂອງມັນຢູ່ ເຮັດໃຫຍ່ໂພດກໍບໍ່ໄດ້ ນ້ອຍໂພດກໍບໍ່ໄດ້ ມັນຈະເຮັດໃຫ້ຊີນຮົ່ວ ຕົວຄ່າພິກັດມັນກໍຜິດພາດໄປນິດໜຶ່ງ ມັນກໍເຮັດໃຫ້ຮົ່ວໃຫ້ຊຶມໄດ້ຄັບ ເຮັດງານບໍ່ເຕັມປະສິດທິພາບເນາະ ຄັບຜົມ. ການກຶ່ງກໍເລີຍຕ້ອງໃຊ້ຄວາມແມ່ນຍຳພໍສົມຄວນ. ຕອນເກັບໄຂ່ນະ ຊິເອົາໄປລວມໃຫ້ມັນເປັນຄລິບ ເຮົາຊິເຮັດຈັ່ງໃດບັດນີ້ ໃນຊະນິດໝາຍຄວາມວ່າຕອນໃດບັດນີ້? ເອົາຍົກຖັງລົງຂຶ້ນລົດໄປ ຍົກຖັງລົງຂຶ້ນລົດໄປພຸ້ນ ຢູ່ພຸ້ນ ມັນຊິຈົບແມ່ນບໍ່? ຊິຂາດໄປນີ້ ມັນຈະໃກ້ແລ້ວ ແຕ່ວ່າມັນກໍພັກໜຶ່ງ ເຫຼັກມັນໜາ. ຂາດແລ້ວບໍ່ນີ້? ລະອຽດນິດໜຶ່ງ. ໂອ້ ມັນຄືບໍ່ຮ້ອນ?